ସମସ୍ତଙ୍କୁ ଜୁହାର, ଜେ ବୌଦ୍ଧ, ଜେ କଣ୍ଟାମାଲ। ତ ସବୁ ଚାଷୀ ଭାଇମାନେ ଇ କଥାଟା ଭଲସେ ଶୁନ, ଯେନ୍ ମାନେ ମଣ୍ଡିକେ ଧାନ ବିକିଯିବ। ତ ଗୁଟେ ଚାଷୀଟେ ଯଦି କୁଇଣ୍ଟାଲେ ଧାନ ବିକଲା ମଣ୍ଡିରେ, ତାହାକେ କାଣା କାଣା ଫେସିଲିଟି ସରକାର ଦଉଛନ୍, ଟିକେ ଶୁନିଥ ଭଲସେ। ଯଦି ତୁମେ ମାନେ 1 କୁଇଣ୍ଟାଲ ଧାନ ବିକବ ବୋଇଲେ ସରକାର ତମକୁ 115 ଟଙ୍କା ବସ୍ତା ବାବଦରେ ଖର୍ଚ୍ଚା ଦଉଛନ୍। ଲେକିନ୍ ସେ ବସ୍ତା ପଇସା କାହିଁ ଯାଉଛେ ଯେ ଭଗବାନ ଜାନେ ଆର୍ ସରକାର ଜାନେ ସେଟା, ଆର୍ ପ୍ରଶାସନ ଜାନେ ସେଟା। ଆର୍ ପ୍ରଶାସନ ଜବାବ ଦେବେ, କାହିଁ ଯାଉଛେ 115 ଟଙ୍କା ବସ୍ତା ଯେନ୍ ଆସୁଛେ, କାହିଁ ଯାଉଛେ ସେ 115 ଟଙ୍କା ଯେନ୍, ସେଟା ଜବାବ ଦେବେ। ଆର୍ 21 ଟଙ୍କା ଆମର୍ ଆସୁଛେ ପ୍ରଶାସନିକ ଖର୍ଚ୍ଚା, ବୋଇଲେ ସେମାନେ ତାକର୍ ଖର୍ଚ୍ଚା ଯାହା କରବେ। 21 ଟଙ୍କା 83 ପଇସା ଆଉଛେ, 2 ମାସ୍ର ସୁଧ ହଉଛେ 35 ଟଙ୍କା। 35 ଟଙ୍କା ହଉଛେ। ଯଦି ଗୁଟେ ଚାଷୀର୍ ଧାନ୍ ଯଦି ପଡ଼ି ରହେଲା ମଣ୍ଡିରେ ବୋଇଲେ ତାହାକେ 35 ଟଙ୍କା ଲେଖେନ୍, ହଁ, 35 ଟଙ୍କା ଲେଖେନ୍ 1 କୁଇଣ୍ଟାଲ୍କେ ସୁଧ ଦେବେ। ତାପରେ ଆର୍ ଗୁଟେ ରହେଲା 14 ଟଙ୍କା ହଉଛେ ଲେବର୍ ପଇସା। ତମର୍ ଧାନ୍କେ ଯେନ୍ ପଲଟାବେ, ନେବେ, ସେଟା ସେମାନେ କରବେ, ସେଟା 14 ଟଙ୍କା। ତ ଇ ସବୁ ତ ଗୁଟେ ଚାଷୀ ପାଇ ନାଇଁ ପାରବାର୍। ମୁଇଁ ସରକାରକେ ପଚରାବାର୍ ଲାଗି ଚାହୁଁଛେଁ, ସେ ପଇସା ଯାକର୍ କାହିଁ ଯାଉଛେ? 1 କୁଇଣ୍ଟାଲ୍କେ 200-300 ଟଙ୍କା ଯେନ୍ ଖର୍ଚ୍ଚା କରୁଛନ୍ ଚାଷୀର୍ ପିଛାରେ, ସେଟା ତ ଚାଷୀ ପାଇ ନାଇଁ ପାରବା। ତ ସେଟା କାହିଁ ଯାଉଛେ, ସେଟା ଟିକେ ମୁଇଁ ଜିଲ୍ଲା ପ୍ରଶାସନକେ ଆର୍ ସରକାରକେ ଜବାବ ମାଗୁଛେଁ। ଆର୍ କେନ୍ସି ଚାଷୀ କେନ୍ସି ମଣ୍ଡିରେ ଡରବାର୍ ନାଇଁନ, ପୁରା ଦମ୍ରେ ଯାଇକିରି ନିଜର୍ ହକ୍, ନିଜର୍ ଲଢ଼େଇ ଲଢ଼ବାର୍ ଅଛେ, ବସ୍ତା ମାଗବାର୍ ଅଛେ। ଯଦି ବସ୍ତା ନାଇଁ ଦଉଛନ୍ ବୋଇଲେ ତମେ ନେଇକିରି ଧାନ୍ ରୁକି ଦିଅ, ସେମାନେ ସେ ବସ୍ତାରେ ଭର୍ତିବେ ତାକର୍ ବସ୍ତାରେ ଆର୍ ଧାନ୍ ନେଇକିରି ଯିବେ। ଯଦି କିଏ କାଣା ବେଶୀ ଦାଦାଗିରି କରୁଛେ, କେନ୍ ମିଲର୍ ଯଦି ଦାଦାଗିରି କରୁଛେ, ତ ମତେ ଫୋନ୍ କର। ମୋର୍ ନମ୍ବର୍ ହଉଛେ 9827901523। ମୁଇଁ ଶ୍ରୀକାନ୍ତ ସାହୁ।